ገበይ ሰኔት ንሕሬ መፋህመት ወዕሬ። እብ ለሀበዩ ላማ ተክሰበዩ። ባውዝ ዲበ ዴና ዲባታይቴና። ያው ታገሉኒ ሰምሰት ታይዘ። ባዕላ ቀልባሪ ነበረ ኣታሊ። ስያሐት ሓዋላት ከሽከሽ ዲበል ማለት። ዐገል ንታሌ ዕሽረት ውሕዋሌ። ህዳይ ወስማያት ዔማት ለውቀት ወሐያት። ጋዊ ወመጣዕም መጥረሕ ርዝቅ ዳይም። አጽሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ ግን አመቱ። ህጅክ ወጣዕሚቶ ድጉም ወሐኳኪቶ። አሳክርክሪ፣ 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 አሳክርክሪ። ንጃት ሕቼ፣ አነ ለቤት ረኤኪ ማረ መሸኮ ምና። ወሸቅል ምን ሐዜኮ፣ ሸቅል ምስልዬ ለገይስ ኩሉ ርእሱ በስ ኢረከብኮ። ሰልማ፣ ይሐዜክ እንዲኮን አሽቃላት ምሉእ ህለ ማሚ። አሽቃላት ግለ ሀለ ቀደር፣ ላኪን ምስልዬ ሰልማ ወለት አድም ለገይስ አሽቃላት ይሀላ። ትብሌ፣ ክለ ገብአት ምን ገብእ፣ አሰናይ ትዳሌክ እንዲኮን፣ አነ እግል ሕዘ እግልኪ፣ ያ ገሃዊ ልግባእ፣ ያ ዲብ መጣዕም ልግባእ። ነጃት፣ ነጃት፣ ምን ትብሌኪ? አነ ሰልማ ወለት አድም ዲብ ገሃዊ ወዲብ መጣዕም እግል እሽቄ እግልኪ፣ እለ ክል ርእሲ ይትገብእኒ። ቀደርኪ ምን ገብእ፣ ሸቅል ምስልዬ ለገይስ በስ እግል ሕዘዬ። ክለ ሰንያ ሰገን ወለታማ ይረክባያ ሐቢብቲ። እሊ ሽቅል እሊ ሐቆ ትቀቢቡ ህሌኪ፣ እስዉ ሽቅል ቲ ለምስልኪ ለናስብ? ነጃት ሕቼ፣ አነ ለሐዝዩ ህሌኮ ሽቅል አወል ተዐብ ብዙሕ ለአለቡ። ወምስለ ህዬኒ ማህየት ብዝሕት ለትደፋዕ ዲበ እግለ ሐዘ ህሌኮ። አወል ሕነ ሽቅል እግል ንቅበብ አለብናኒ። ሰምዒኒ ሌኪ፣ ሕነ ኢንስረቅ ወኢንርመቅ እንዲኮን፣ ሰምዒኒ ሌኪ፣ እብ ለህበትና ወሐንግልና ለምጸናሁ ሽቅል ሐላል ግናቱ። አነ ኖሰ አነ ነጃት ርኤኪ። እሊ ናይ መክተብ ሽቅሌን ያ ስባሕ ከም አትመምኮ፣ ዲብ እሊ ሱግ ርኤኪ፣ ዲብ ገሃወት፣ ዲብ ክሽነ እሸቄ ዐልኮ። አዘ ለልሐልፈ ሳምን ላኪን መሓስባት ቀይረውኒ ከለው። ሚ ትኩኒ ምን ገናሕኪ ኖስኪቱ? ነጃት፣ እንቲ ምስል እለ ኩለ ድራሰትኪ ወእሊ ኩሉ ሸሃዳትኪ ዲብ ክሽነት ወገሃዊ ትሸቂ ህሌኪ? ነጃት ሕቼ፣ ያ ረቢ ኖስካ ህሌካ ግረ ኢትብለሰና ወሽቅል ፍታሕነ። ላኪን ምን ጀረሶን ወሽቅል እት ከሺነት፣ ምን ርፍዐት ዛበት ወመለኪነት፣ ምን ከሳተሮት ወሐናፈሎት እባዲለት፣ ያ ረቢ ምኑ ነጄነ ሐሰብከ ወክትብከ ህሌካ። እለ ናይኪ በናት አሰሎማ። እብሊ ሽቅል ተሐዚ ወእብሊ ሽቅል ተዓሪ ሌኪ። ነጃት ሕቼ፣ አዳም ሽቅል ምንመ ሸቀ ርኤኪ፣ ምስሉ ለገይስ ሽቅል እግል ልሽቀ ሀላ እግሉ በስ። ምን ልትረከብ፣ ምን እትከ እግል ትሽቀ ሰኒቱ። ምናተ ማይ መሪር ማጥዑም በጽሖ ቡ ለልትበሀል። ለገብአ ሽቅል ሐላል ርኤኪ፣ እግል ትሽቀ ሀላ እግልከ በስ። ዐሰልዬ፣ አነ ለሽቅል መረ ሕግዝት ዲቡ ህሌኮ። ላኪን ህዬ፣ እሊ ሽቅል ጀረሶናት ወክሺነት ላቱ፣ ኬን ቤል ምኛነ ይህሌኮ ዲቡ ደሐን ወዐልዬ ግስኮ ምንኪ። መርሐባ ሰልማ። ሰልማ በረፋይ፣ እብሊ ሽቅል ተሐዘ ወብሊ። ክላስ ቤትኪ ገሰይኪ ሐቆ ለገኪ። ስምዓኒ ማለ፣ እለ ነጃት ወለት ዐማትከ ርኤከ፣ መግሀፍት ያክለ ክእና ትሕጩር ሀለያ። ሐቲ ማህየት ኢከፌተኒ እንዴ ትብል ካልእ ማህየት ግትወስክ። ዲብ ገሀወት እቱ ሸሓናት ተሐጽብ ህሌት። እለ እዘ ሰኒት ዐለይከ አላ እንተ ሐሽም። ወላሂ ሼክ ሱግ ዝያደት በሐርመ ኢተአብያ ልብሎ። ላኪን ዲብ ሚ ሸቄ፣ ምስልከ ሚ ገይስ ወፕሮቶኮልከ ወደረጀትከ አቴካ በይነ ድሩሪ ቱ ያኒ። አነ በስ ሐሽም እትለ አትረይሐኒ። እለ ናይ ፕሮቶኮል ርኤከ ሰኒ ጻብጣ እንተ። እግል መስለከ ሚን አደም ፕሮቶኮል እግል ዕቀብ ናይ ፕሮቶኮል ሽቁል እግል ልሽቄ ዋጅብ ቱ። ዋጅብ። መለይ፣ አነ እሊ ሽቁል ምን ይዋሌ፣ ወእሊ ሽቁል ጃርዲን ናይ ሐፊር ወደፊን፣ ወሽቁል ናይ ሒለት ርፍዓት ወክርየት፣ እሊ ኩሉ፣ ኩሉ ለጭገረቸ ትትረበብ ምኑ ይፈትዩ ኩሉ፣ ኩሉ። በስ ሰኒ ለይከ መለ፣ እለ ሃቲክ ማቲክ በዳው ዲ ተቀብር ርኢከ፣ ኩሉ ሽቁል ምን ተዝም ምን ለሐይስ። ወሐር ሽቁል ናይ ክላርሃት ርኢከ፣ አነ ወእንተ ሰኒ እንደ ቃየርና ወእንደ ትማሳሕነ ርኢከ፣ ሽቁል ናይ ሐንገል ግደሽ ቀብነ። ወሐር ስምዐነ ያ አቡ ከሊል፣ ለፕሮቶኮል ኮ ቤልካ? ያኺ ፕሮቶኮል ትግበእ ለለ፣ ኩሉ ከሊማት ለለ ሓፍዝ እንተ ንሕፈዞ ምዞል ድሩር እንተ። ሐር የኒ፣ ላላ ሀብናከ ትከበተ። ትከበተ፣ ጣሻ ወደተ። ሰላም ዓለይኩም። ዓለይኩም ሰላም። መርሐባ፣ ዓለይኩም ሰላም። ኧረ፣ ኧረ። ምትመስል ሌከ ዮመተ ያ? ደሐንካቱ? ኧረ፣ ማለ ዮም ባከ ርኢካ፣ ታውዕና ርኢካ፣ ናይ ገረት ተከረም መጽለ ባንሮሳይ። ባንሮሳይ። ፕሊዝ ያከ፣ ሽውያ ልባስ ናይ ሱቅ ናይ ጀራዲን ተናትዩ። አነ ምን ሱቅ፣ አነ ምን ጃርዲን፣ የአናን ዮም ህዬ አምዕል ዕርፍዬ ተ ምን ጃርዲን። ዮም አምዕል ዕርፍካ ተ፣ አምዕል ሽቅልከ ህዬ ምግድ ትልበስ ተሐቆ፣ አምዕል ዕርፍካ ልለበስካ። ያኸ ናይ ሱቅ ልባስ ልበስ ያኸ ሐቆ ናይ ምግድ ገበሌካ። አርሃ፣ እሊ አዋልድ ሐቆ ትግለ ቤካ። ያኸ ብለ አተላሌከ ምን ገብእ እንተ አዋልድ ወእንተ ወእሲት ክልኤ ገበይ ጻብጣም እንቱም በስ በግ እክቱም ትመስል ይቻላል። ስምዓኒ ያ አርሃ። ወሐር ንወስ ቀደምለ እንስ ወቀደምለሃ ወላ ሸከሱ። እብ ልባስከ ክርስቲያን ርሳሕከ እንደ ቤለው ግሮሽ ኢላ ትፈገበር። እዘ ላ ትፈወታዮ። አና ዲ እንደ ሸቄኩ ርስሕሞ ምን ህሌኮ ናይ ከራሲ ድፋዕ ዶ ልብሉኒ እደፍዕ። እንቱም ህዬ ዲብ ምን ሌኩም? እንደ ሻመትኩም ምን ከራሲ ዲብ ከራሲ ዲቡ እትናጠሩ ሌኩም። አዜ እፍጡራም ይህሌኩም ምን ገብእ ፈጡር ጠለቦ አነ ግለ እድፋዕኩም። ለሀግያ በስ ለአዋላ ከርበት ምንከ ኒኮል አክረ እበ ግርመት መስለከ ለኢላ ለድፍዓት እተበስ እተስበት ከድፋዕ። አረ፣ ድፋዕ ግን ነው ሐር ብዙሕ ትፋወሽ እባል ጃርዲናት ነው ምን ግሩሽ ረክብ ሌከ። አነ ቦየት እዘብጥ ሰካኪን እስሕል፣ እብ ግሩሸ አጣል ሐርድ ወእጠብሕ፣ ላምባ ወጃዝ እብ ዐረብየት ደሩክ አትባጽሕ፣ ወእዘ ህዬ ዲብ ሐጺብ ናይ ዐረባት ዲቡ እንቡት ህሌኩ። ወእዘ ኖሱ ሓልየን አነ እዘ ምኑ አነ። አዑዝ ብላ። አነ የኒ ያ ጀማዓ፣ ምን ኩሉ እብዩ ሸይ ምን ለህለ ሐጺብ ዐረባት ትታበ። ወምን ፈትዮ ረድየ ያኸ፣ ደም ልባልስ ይትብል ያኸ፣ አትገፋፉ፣ አትናሻፉ። አትናሻፉ። ደሓን አነ ምንኩም ሐይስ፣ ምን ደማ ሐምቅ ርሕዬ እቀድር። እንቱም አዜ ምትበልዖ። ብላዕ ላተ መለይ ወበልዐነ ላኪን ግለስላከ ምስል እምበልዕ ገነ ምን ገበነ በኖሼ። ይሐዘን ይበልዕን። ያኸ እንተ ለዐረባት ተሐጽብ ወለ ዐረባት ለአካፊሩ ረኢከ ገሌ ረስሓት ወአሻናት ወገሌ ካይን ዳለ ዘኮም ስነ ባለ። አነ ስለከ መለ። እንተ ሽቁል ቀይር። ሽቁል ቀይር። ዓዳት ሕፈዝ ወክትበት ክተብ ወእዝቤ ና፣ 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 ምን ኩሉ ተሓይሲኒ መለ። እንተ ቃነት ተፈግር ወገበይ መናበረት ናይ ሐይዋናት ከደን ወናይ አተሬ። ተማም ወገይሰትከ ወላ፣ እንታይ ኮን ሸይከስ? አይዋ፣ ተማም ገይስ። አው ሄኒ፣ ደላለት አንብት። አይዋ። አናመ በስ የጣምዕ መንካኒ። አይዋ። እግል መስለካ፣ ደላለት በስ ለሱግ ርኤካ ሌካ፣ ጥሉሉ ወይቡሱ ኩሉ ታትሕት እንደ ለኸብጥ ወዴካው፣ ለሱግ ተሐማርግ፣ ሸቅለት ሕነ ነርኤካ፣ ተበሰ ዛ ተለፈጡር ደፋ። ሙሽ ዐረባት። ላኪን ኦሮ ተከ አብሽሓኑ። አብሽሓኑ። አይ። እንቱም ነፍሰ ሐሳያም እንቱም ሸማልኩም ኢልክባን። አነ ምስልኩም በደል ዘበንየ እከልስ እተ ባርኪና ዐረባት ዲብል እንደ ጊስኮ ዐረባት ለልትሐጸበ ካሮላ፣ ካሪና፣ ካምሪ፣ ማርቼዲስ፣ ሻንሰስ፣ ያሬስ ለበዓላ ሓይስ። መርሐባ፣ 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 ሓልተይ ሰዓዳ። መርሐባ፣ መርሐባ፣ መርሐባ። አኽባርኪ? ኮስ መንኪ? ተማም፣ ማሻአላ። ኩልኩም? አልሐምዱሊላህ፣ አልሐምዱሊላህ። ዮም ምን አወ ስቃየ? ዮም ሪሻይ ግል እስደ ወምን ቤት ግል እፍገር ሽቅል ግል ሕዘን ተቤልኮ ጌስኮ ወሽቅል ልቡሉ ኩሮ እሲ ይረከብኮ። ግን እንተ ሓልቶ አካን ሽቅል ገለ ይትአምሪ? ለሱቅ ምንየ ወለዓል ተአሚሩ ማሚ። ካደ ሽቅል ይረከብኩ በህለቱ? እግልየ ለገብእ ይረከብኮ እንዲኢኮን፣ ገለ ሀተክ መተክ ላቱ ናይ ክሺነት ወናይ አናደፎት ላቱ አራክበት ዐልከ በስ ትላፊ ኬን ቤልኒ። ከሊ ይዓጅቤኪ? እልበስ ይዓጅቤኒ ሓልቶ። ክሺነት ወተናናታ ወሐጸቦት አሽሕነት ወማስዖት በላጥ እሊ ላቱ ወለት አደም ሰንደለት ይህሌኮ እትኩሮሱ። እለ ምን ገብእ አነ አዜ? ፉል መሮሮ እንደ ዛቤኮ እሊ ቃለ ወእሊ ሻምዕ ከደካኪን ዋዝዕ ሌኮ። ምስልየ ዋዝዒ ወቅለይ እግልየ። ላመ ሽቁልየ ዲብ ፋይሕ መጽእ አለ። ፉል መሮሮ ለከፎ ሓልቶ። ምን ሰልመ ሰንደለት ዲብ ጼና ፉል። ምን ወኬን በስ ሓልቶ፣ ምን ወኬን ሕዝየ ኬን ቤልላቱ። ሰልማ። ሐቆ ክል እሊ ሽቁል እሊ ተዓሪ ወትፋርግ ሌኪ ሽቁል ይረከብኮ ይትበሊ። እግለ ሪሻይ ለህይበኪተ እግለ አቅኔ ቀደምኪቱ። ሐልቶ ቅሌት ፉል ላቱ ግሳይ ልትፈደሉ ግስኮ ደሓን ዋዕላ ዝሄነ። በስ ሓዚ ግሩሽ ወመትማስሖት እሊ ኮፎ ምስል ገይስ። ወቅላይ ፉል ኖስ እተ ረከብኪ ሐሳይት ቀሊል አቅባ። መለይ ሼከ ሱግ፣ እዘ ላተ በስ ሬካ፣ አነ አክር ፈለስና፣ ያኸ ምን ኢዴ? ያኸ አነ ዲብ ሐያቼ ክእነ ኖሱ ኩሉ ኩሉ ፈለስ ርኢ አነ ወሱዱፌ ይኮኒ። ዐሌከ ለስክና ሻሂና እንሰን ዲብ ቤት ንትከመር። አነ መለይ እብ ገባያ ልግበእ ኢገባያ በስ እግሩሽ እረክብ። ላኪን እዘ ገሌ እስክ ሓጀት እኸልቅ እስከ ምን ምን ንንሰእ። እስላም መሐድር ቆሉ ጉዳ መለይ። አዩ። እለ ነጃት ወለት ዐምቼ ርኢካ። አይዋ። እብ ሻሚን ንድስ ሰበት ህሌት። ተማም። አነ ጠወላለስኳ ወክን አተሓሌኳ ወምን ገብእ ክምሰለ ቢምቡሪ ናይ ማይ እግል ለአቅስለ ለመጸለ ሰበት መስላ መረ ትፈርሕ እብለክ። ያ ሰላም መለይ፣ አነ ለሸርሕከ ሰበት ፋይሐ ዲቤ ሓጀት ግልጽ በጥመኒ ኢቀደርኮኒ። እዘ እሚ እግል ቲበለኒ ተሐዘ ህሌከ፣ ተህይበኒ ትብለኒ ህሌከ? ተህይበኒ ሌጠ ኢኮኒ ያኸ። ኩለ ዜሕረተ በርብር እዬ እብለከ ህሌኮ። ህተ ረኢከ እምበልዬ፣ ዓሰ ምን በሐር ለፋግር ተ እብለከ ህሌኮ። አናመ መለይ እለ አርሀ ሰበት ለሐሽመኒ ወፈቴኒ፣ በስ ምኑ ገሌታይ ይንስእኒ፣ ምኑ እግል እንሰእ ቱ። ከላስ ተማም፣ ሐቆለ ገብአት ርኢከ፣ ምን እሊ ወእለ እንደ ሐማሸርና፣ ሐቆ ህተ ገህወት ግርማይ ዴ ንትራከብ ወእግል አትየት ከፎ ክምሰል ወደይነ ተቅሪር ነብ። ካላስ ክሩሽ ኩለ እንደ ነስአና ዲበ ንትመጽእ ወአክል አድሕድ ንትካፈላ። ክልኤ። እት ክልኤ እንከፍላ። ተማም። ካላስ እተ ገሆት እንደ መጽአና ለአበ ረከብና ታድሕድ እንጃምዐን ወንትካፈላ። እት ክልኤ እንከፍላ። እለ ነጃት ዝሕረተ ትክፍክፍየት በማሚ። ሰኒ ነጃት ርኢከ ልበ ወክልኤ እንታነ። ወእንታመ ርኢከ፣ እሊ አርሀ እስሉብ ሀለቡ መጽአካሁ ምን ገብእ ርኢከ፣ ግሩሽ ናይለ ሐጺብለ መካይን ወናይለ ጃርዲን ኩሉ እንዳ ሐየበዩ ለህይበከ ቱ በስ። እስከ ከለ እስሉብ ሚ ቱ ለእቡ ንመጽኦም ወእቡ እንከፍክፎ። ተማም፣ ተማም። እየ ስማዕ እንተ በስ። ምን ትብል መስለከ እግል አርሀ? አርሀ ብጥረቱ ዕርምሬ፣ ሀያብ ወፋጨላ፣ ጸጎት በዕላ ወት በዕላ፣ በዓል ገጽ ናይ ደጋና፣ ሱግነ ወጃርዲና፣ ሐተ ወለት ርኢከ ትብሉ። ፍዱብከ ወጸጎትከ ወኩሉ ክምሰል ሸርሐኮ እግላ፣ እስክ አርሀ የርኤኮን እንትበ ጸበጥ ሰበት ህሌት፣ እስክ ከም መጽእ ህሌት ዶል ትብሉ ርኢከ፣ ፈርሐት እበ ሰበት ሰክር፣ ለግሩሽ ኩለ እብ ጥበቅ ጥበቅ ለህይበከ ተ። መለ እሊ እስሉብ ፈናን ቱ። እሊ እስሉብ እሊ ሕደግ አርሃ ብዕድ ለአደውክ ኖሱ። በስ። አዘ በስ በገስ እነ አለ ለእግል ኢበሎት በስ። በገስ ሽኑ ሰልፍ ለእለ ቤለከ ድገመየ እንሰር ቀደም እንገይዝ። መለ እንተ ሄኒ ክመ እተ ሼክ ናይ አሌፍ ዴ እንደ ያተዓራትከ ኩሉ ኩሉ ኢተበግስ። አዘ ስምዐኒ በገ እግል እድገመ። በስ በለ እግል። ምግል ኢበሎት ማትላክ። አርሃ ክርምሳይ ክርዱሳይ ሐጻብ ዐረባትና ወጃርዲና። ላ፣ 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 ትም በል። ያ ከለ ቀየርቱ ያ ከነ ተዓየሩ ቤለከ ሐምድ ቤለከ። ክን ቤልካሁ ምን ገብእ ርኢከ ምስለ ለፈለስ ለህለ ዲብከ ርኢከ ደም እግል ጃልጣካ ቱ። ላ፣ ላ፣ ቤለከ ክምሰለ ሐምድ ሼከ ሱግ ምን ገለይከ። ላ፣ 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 ሐቢቢ፣ አነ ተምሲል ኩሉ ኩሉ ኢቀድር። ለህግያለ አማን በስ ትትማለጭ ምንጄ። ሐርመ እንተ ያከ አትራዛቅ አብዛሕከ ዲብ እግል አርሃ። እዘ አነ እግል አርሃ ዐሌከ አለ ዕረምረ ኮፍ ቤልካሁ ተኮ ይበሎ። ወተ ክምሰልሁመ ያኒ አርሃ አያመል ጸጎት ርእት ምኑ። አለ ሼከ ሱግ፣ ያኸ እንተ ትፍህመኒ ኢሌካኒ። አስክ ለተሐዝየ ሌከ ሓጀት ረክብ ኩሉ ትግል አስእለከ አምር ሌከ። አነ ላኪን እዘ ነጃት ከፎ ክምሰል እብለ እግል አስእለካ ቱ። እስከ ስእለኒ ኮቲ። ተማም። ነጁ ወለት ዐመቼ ፈታይቼ ወናይ መስተቅበል እሲቼ። አነ እብ ሻምኪ ዲብ ዐድ ወዐልኮ እምበሌኪ ዲብ ሽቅል እፈክር ይህሌኮ እብለ ወጠወልስ እግል ኢደያ ቱ። ያ ሰላም። ረቢ በስ ሒለት ወዳቅም ለሀበከ እንዲኮን እለ ህቱ ክቡድ። ሀይ አነ በገ እሊ ሐፈዝና እሉ ግን ይበል ንበገስ። ላኪን ሼከ ሱግ ለመሸላታ ፍዳ ዘም ከምኑ ሰኒ ሕፈዝ እግል ትትዐወት። መለይ አርሃ ሑና፣ ሐሪፍ፣ ፋርስ፣ በዓል ዕያል፣ ወሲት ወገሌ ህቶ እኮ እግሉ ምን ገብእ ኩሉ ኩሉ ይከልአኒ። ይከልአካን። አይ። ከግድም ረቢ ልስቴን። ልስቴን። ንበገስ። ስምዐኒ አቡዴን። አነ መለ ዮም እንሰር እትለ መጥዓምከ አፍጠርኩ። በስ። አቢ። ወምን ሰአልኮ ምንከ ሄኒ፣ ያኒ ጅወ ዲብ መጥበኽ ሀለ ቤሉኒ። ወላሂ አማኖም ቱ በስ ይሐሰው። አነ ርኤከ ሐዳር እሊ ሽቁለ አድንያዬ። አይወ። እሰልፍ ሽቁል ናይ ጥባኸት እምቦታ አነ። አቤ። ወብህታተ መስለኒ ኖሼ ጠበከ ወንገ ኩሮሲ ይትረያሕ። ኢትትረያሕ። እባቱ ለምና መጥበኽ በረ ይጸንሕ በስ ዜማ ኖሼ ጠብኽ ለ። እስታህል፣ እስታህል አቡዴን። አነ ኖሱ ርኤከ እለ ጠቢዐትካ ተልበ ፈቴካ አምር ህሌከ። እንተ ኩሉ እንተ ለሰኔትካ። ተሓይስ፣ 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 ተሓይስ። እተ መጥዓምከ እብለከ ረቢከ መን እተ መጥዓምከ ተባኽ። ወኬን ዲብ ዐድ ህዬ ሐረስታይ ወመውዕላይ። ወእትሊ ጅዋለ ሱቅ ህዬ ቴሻይ። አዳም ኖሱ በስ እብለከ ህሌኮ ክምን ናይከ እግል ልግበእ ብዲቡ። እት ሽቁል ያዕኒ ነአሻ ወዐበ ወሐወነ ወበቅዐ እግል ሊበል አለቡ ወእግል ልቅበብ አለቡኒ። በስ። ወላሂ ሐዳር ናይ ምን ንንሳሕ ኢና፣ ናይ ምን ንንሳሕ። ወላ ዓቢ እንታይ ይኮን? እሊ ምን ካለ ወራስና ሆ። ተሓይሶ ይባ፣ ተሓይሶ፣ ተሓይሶ ብዲን። ወሓረ ሽቁል ለቃብብ ሌስ ኖሱ ግላር ሕቁብ ትሬካ። ሕቁብ። ኣዚ ኣነ ላ ነጃት እለ ወላ ተሕትካ። ኮ ተዓጅበኒ መስለካ። እት ምትዓጅባካ ብዲን። ነጃት ሬካ ምን ኩሎም ለውላዳ ኖስካ። ኣቢ። ለጠቢዓትካ እክል ዕደታ በስ ናስኣት። እላቱ። ከዲላ ፈትያ በስ ኣነ። በስ ብላካ ለኮ፣ እንተ በስ ለረቢ ገዳካ ዲባ። እለ ነጃት ማሻአላ ወትባረከላ፣ ያኒ ረቢ ልሕፈዛ በስ ፈዳቢታ። ፈዳቢታ ርሓ ትመስል። ዓቢ፣ ዓቢ፣ ርሓ ዓቢ። ትመስል፣ ተአክብ ወግል ዓዳ ትሓስብ። ሰኒ፣ ሰኒ። ኣዘ ኖሱ ያኒ ገሌታይ ፈራቅ ራክበት ህሌት እለ ኣያም እሊ። ወእሊ ፈራቅ እሊ በስ ሳክት ግልብዶ ኣለቡ እንደ ትቤ፣ ያኒ ዲብ መቅህየት ሽቁል አንበተት። ተማነ ለይከ ኣስኔት፣ ማሚ። ኣስኔት፣ ኣስኔት። እሰልፍ ዲብ ከሺነት አስተብዴት። ዓቢ። ወሐረ ያኒ ለሽቁላ ወላ አደባ ከምሰል ረአው ክምና እንተ ትብል ህሌከ ያኒ ሰኒ ፈተዋ። ፈተዋ ብዲብ። ክምና እንተ ትብል ህሌከ ፈተዋ ዓጅበቶ። ዓጅበቶም በስ ብላካ ህሌኮ ከጠዋል ያኒ መሓስበት ወደዋ። መሓስበት። በስ ነጃት ተስትህላ፣ ተስትህላ። ሽቁላ ትሬካ። ኣቤ። ሐረ ትሊ ቆምና ኣዘ ሬካ፣ ነጃት ለመስሎ ሰኒ ሕዳምቶም። ሕዳምቶም። ለምን ኮር ዓባይ ሄ፣ ኣዋልዶታት ወርሃላ፣ ሽቁል ዝብል እንደማጻካ። ኣቤ። ኣነ ከሺነት ኢናስበኒ። ወጀረሶንማ ደረጀቸ ኢኮር ብላካ። ሁቲ ደረጃ ሴም ኣሉ ልባሕቱ። ኣቤ። ባሕዋካ እምብራካ። በስ ታዲ እንተ። ሹፍ፣ ሹፍ፣ ሹፍ እንተ። ኣዘ ኖሱ ብላካ ማሻአላ ወትባረከላ እሊ ኣርሃ። እሊ ኣርሃ በስ ያኒ ሸርእ እሊ ሃሽም ወሼከ ሱቅ ምን ከሎ ለአክብ ወለት ፈናተ አሽቃል ዲቡ ልትፈረር። በስ ኣርሃ በዲርማ ኢልአክብ ጋዲ ኢኮን፣ በስ ሽቁል ቀብብ ይዓላኒ። ኣዘን ኢሾቶ ምክር ምን ረክብ ሬካ፣ በስ ማል ግሊ ደቀድር። ኣዘ ላቶ ብዲብ። ኣዘ ላቱ እሉ ልትፈረህ ሌከ ይትፍሮቱ። እሊ አከቦት ዲብ ደካኪን ወዋሻቆት ዲብ ቤት ወሓባት ወሊታት እንደ ሐድገዩ። ግሌታይ ትዋፈረ ምስሉ ምን ገብአ ብዲብ። ጠዋሊ ዐነ እስክ ባንክ ልስዑ በሃል። ባንክ ከረ ሀላ ዘብል ምናሰበ። ሰላሙ ዐለይኩም ሓይሳምና ወሰብ ገጽና። መርሐባ ዐለይኩም ሰላም፣ መርሐባ፣ መርሐባ፣ መርሐባ። ኣነ ልባሽር ርሱሕ ሰበተለ ከራሲ ግል ይርሳሕ እንተ ቀየርኮ ግል ምጻእ። አበደን። ሕና ያኒ እብ ሽቁል ልባሱ ወእደዩ ለርሱሕ ወአፍካሩ ነዲፍቱ ልንሐዘ ህሌና ረሀወሊ። አደ እንተ ትገሰ እንተ ትትገሰ አርሕብ እየ፣ አርሕብ። አርሕብ ከራሲ ሐቴ ይገብእ ይባ። ሀገ ድማ ቀደም ለሀ ወለሀ ይባ ምትሰተ ምትሸና፣ ምትሸና ወአሽቃል ኮፎ ገይሰላ። ዳዕወት ህሌከ እንሻላ። አሽቃል ሰናለ። እለ አሽቃል ለአዳም ብዝሕ ሰበት ይሸቅዩ። ሰላዲ ብዝሕት ብዲቡ። ፊሃ ወማ ፊሃ። ፊሃ ወማ ፊሃ። ማሻአላህ ወተባረከላህ። ዓረጽ ኢለ ሰላዲ ብቱ። ሕናመ ንትፈረር ምስልካ እንደ ሚዩት አስእለና ምሽ ያቀልየክ። ሐጺብ ዐረባቱ። በሽ ወሀሽ። በሽ ወሀሽ። ታዮታ ወኒሳን ወሆንዳይ ወሀንዳይት። ኩሉ አሽካል ናይ ዐረብያት። ያ። ሆንዳይ ወሃንዳይት ለዐረባት ማንሰት ወተብዐት ወዳት ለዘመን እንየው። ብራቮ፣ ብራቮ፣ ብራቮ። አብሽርካ። በስ ሽቁል ኩሉ እሱ ትቅበብ አልካ። ለራብካ ሽቁል ግትቅበብ አላብካ። ኣዮ። ለራካብካ ሽቁል። ሐረ አዳም ኢልስራቅ ኢልርማቅ ዲኮን። እሽቁል ዐረዮ ሰኒ ኢኮን። ዓቢ። ኣነ ሄ አብሽርካ ብዙሓም ሎ ዲል መጥዓም የሎ መጽኦ ሰብ ዐረባት ሬካ ግል አስእሎም እካ። በስ፣ በስ። በስ፣ ኣይወ ይባ፣ ኣይወ፣ አብሽርከ በስ፣ አብሽር ብልኼር። አናመ ርኤከ፣ ክም እነ እለት ወደህሌከ፣ አከብከ ወትለት ፈናተ አሽቃል ያዕኒ ዲቡ ትፈረርከ ወሸቄከ ምን ገብእ፣ ለጃርዲን ምን ሰለስ ዮም፣ ሰለስ ዮም ከምሰል ገይሶ ግል ኢዴ ታምር አሌከ። ኸይር ልግባእ። ሽቁል ሕሽመት ቱ፣ ሽቄ ወአክብ። ሽቁል ሐበን ቱ። እሽቁል ያዕኒ ረሳሕከ ወተዓብከ ምን ገብእ፣ ነድፍ ወተዓርፍ። ነድፍ ወተዓርፍ። ኣይወ። ሰኒ ትበ አማዳ፣ ሰኒ ትበ። ኸይር ልግባእ። እስኪ ለመ ተለፎን ሶት ዋዳ። ወዐለይኩም ወሰላም። መርሐባ። መቀሶት ዕጨይቲ ደ? ኸይር ልግባእ። አዘ ግል እምጻካቱ። አህለን። አደ ሽቅል ራክብ ለኩ። ኣይወ። ሽቅል ናይ ቀማቀሞት ዕጨይ። መቀሶት ዕጨይ። መቀሶት ዕጨይ። ኣይወ። በስ፣ ሀያ፣ ሀያ። አድነክ እናታ። ሀያ፣ ግሳይ አድነክ እናታ። ግሳይ ምፋይደት ቡ። ረቢ ልስደካ ይበ፣ ረቢ ልስደካ። ርኤካ ሐዳር። ኣይወ። አራ፣ አዛ ሕድ በስ ናዛማ። ናዛማ። ወላ ገበይ ናይ ባቅል። ኢላ ላዘ ጸሐፍታ ሀላ። ጸሐፍታ ሀላ። አነ ዛቱ ግል ተስጀዕ ለግባ እግሩ ርኤካ ተዘሪበቼ ዕጨይ ብዙሕ አላየ። አሳኒ ይበሉት። ኖሱ ያዕኒ ለጠሊት ወነዊድ እዘን ምኑ ለውአት ኖሱ ብላከ ህሌኮ እንተ ገሌታ ይገጣ አምጽ ገስከ ምን ገብእ ይጸንሐከ በስ እንተ ጠብሓ ቦስቶ እንተ ወዳ የጸንሐ። አነ ኖሱ እሊት ማ ኢሉ ሐዘሌኮ። ኣይወ። አነ እንሰር ዛት ዶል ከወረድ ይትላከብ ተለፎን። ዐዛብ ርኤኮ። ኣይወ። አዚ በስ እሉ ግል ሀባት ረሻቅለት። በስ ይተጣልቆ፣ ይተጣልቆ አረፋ ደበካ። እታ ሓይስየ። ሓይሳካ። ሐሹሚ፣ አህምን ይበል። አይዋ ነጁ ወለት ዐመቼ፣ ናይ ፌጅር ሽብሐት ልብዬ ወሐቆሁ። ወሐቆሁ ሚተ በለ ምን ከይትክጀልኒ። ከነጁ፣ አነ ናይ ልብዬ እግል አስእለኮ እግል ኢበለቀኮ ምን ገብእ ጠሸንሂኒ። ከስምዓኒ፣ ወእንታ ሄኒ እብ ከፎ ከም ትርኤኒ አስእለኒ፣ ሐቆ እሸና ምሽክለት ረቡኒ። እሸና? ትሸና፣ ላኪን አማን ተሃጌ። ኡፍ፣ ከብድ እቸል። አብሽርኪ፣ ነጁ፣ አነ እብ አማን እፈቴኪ ወዲብ ልብዬ አካን ዐባይ ብኪ። ከስምዓኒ ሐሹሚ። አይዋ፣ አይዋ። እለ ህግየ እለ ትብላ ህሌከ አማን ገብአት ምን ገብእ። አፎ። ቤለ ምንኪ ያ ነጁ፣ አፎ ኢንትሃዴ በለ ያከ፣ ምን ምሽክለት በ አነ ርኤኪ፣ እተ ልብኪ ለህሌት እቀርአ። አምረት ህሌኪ፣ ላኪን ሄኒ ያ ነጁ፣ ህዳይ በራምጅ እወዴ እግሉ። አነ ላኪን ምን ሐቴ ሓጀት መትአክድ አነ። ምን ልብዬ ክምሰል እፈቴኪ 100% መትአክድ አነ። ሀዴኪ መኢፋልዬ ረቢ ደለ። ከጠይብ እዜ ለሸንሀቼ ለውደይ እግልዬ ለሸንሀቼ። አብሽር ምሽክለት አለቦኒ። ላኪን አይ ሓጃት ግረ ህዳይ ቱ። ላ፣ ላ፣ ፈህምክ ህሌኮ አብሽርኪ፣ አይ ሓጀት ግረ ህዳይ ቱ። አዜ ላኪን ለሸንሀቼ ለአውለውየት ለህሌት ሚ ተመስለኪ፣ ክልኦት አሌፌታይ ናቅፋ። ወለሐዜ ህሌኮ። እግልሚ ሸቀለቲት እምቡት ዐልኮ ዲብ ምግብ ሰበት ቴክኒካል ከርበት ምንዬ እግለ በስ 2000 ናቅፋ። ስምዓኒ ሐሹሚ፣ እንተ መገካ ይሸቄ ወይትከሬ፣ አነ እብ አማን መረ እፈቴከ። ላኪን እለ ሐረጋረግ ምን ሽቅል ልብዬ በስ ካሪ ይሀለ። አብሽርኪ ልብኪ ልክረዩ፣ ኢትሻቀሊኒ። አነ ያ ነጁ፣ ኩሉ አዳም አምረኒ ወኩሉ ዐለም ተምረኒ። ሐቴ መረት ሽቅል አንበትኮ ምን ገብእ ናይ 5 ሰነት እተይ አፈግር። ሶ ለሸንሀቼ ለሀቢኒ። ኮይስ? ምሽክለት አለቦኒ። እለ በስ ናይ አማን ልግበእ። እግለ እምጽእ እግልካ ትጽንሐኒ በስ። አማን። ችርስ፣ ችርስ። አረ፣ አረ፣ ሐውና ወበዓል ገጽና ክርምሳነ ወሐጪራይና 2000 ናቅፋ ይሰልፈና። ሚ ትቤ? እንዴ እለ ቀደም 2000 ሰልፈነ ለትብል ህሌት ድገማ እንዴ። አረ ሐውና ዐቢና ወሄይባይና በምገብአካ እንተ አረ አዳምካ ትለፋስ። የወለት እብለ ሀገጌል እግሉ ትብለከ ግሩሽ ረክብ ኢመስለኒ። ሕሳብከ ውዴ። አረ ዐሌከ አላ፣ አረ ዐይብከ እተ ለዐልኮ ያ። እተ ለ2000 ናቅፋ ሰልፈኒ፣ ፈጅር ፈጅር እግል እብለ ሰነትካ ተሐር እምበሌካ፣ ምን ዲቡ እንሰአል አብኖ ምኑ እነሲአክ ምን ትገብእ ሌከ እንተ አርሃ? ኢትትዓብ አርሃ ክመ በዲር ለቃሽሸ ዐልከ ኢትቅሸሹኒ። ዐቅል ወደ ከላስ አርሃ። ኧረ ባባንካ፣ ባባኖ በስ ክም በዲሩ ይሃላን። ወለ እሲት ምን አማጸ እግልከ ኢተህይበኒኒ? እሲትከ ለዐል በለ ዲብከ። አነ እሲት እንደ ሸቄኮ ወእንደ አከብኮ ኖሸ እግል አምጻት። ካረጅ ያ ፈልሳን ዋሕድ። አረ ጀለ ጀላሉ። አርሃ በስ ቀየረ ባባን በጀባት። አረ ክም ምራትከ ዓይረነ በስ ለ2000 ለሀበነ በስ ዐሌከ። አነ ምስልከ እግል እትዓየር ኖሱ ወቅት አለቤን ኩሉ ኩሉ። አዱ ኖሱ ወርከ እስኪ ቴሌፎን ማጽእ አሎ። ሀሎ። አይዋ፣ አይዋ። ክልኤ ጠሊት ትቤ? ማሻአላ ወተባረከላ። ሰኒ፣ ሰኒ። ጠዋለ ሐርደን ወእወጀን ዲብከ በስ። ስከብ ምነ። አሚቱ እንተ። ወብላ አነ በስ ሀበኒ። ወርከ፣ ወርከ። አርሃና። ላ ያ ጀማዐት አልኬር፣ አርሃ ባባከ ወድግ ልፍረጸካ ሐቴተን። ደሓን፣ ደሓን ግትምጻኒ ትግር ርኤካ ትማም ፈጅር። እሲ ትትብል ወድ ገሌ። መለይ፣ ሃሽም ሰኒ ጻዕዳ። መርሐባ፣ መርሐባ። ሼክ እሱ፣ እንሻላ ተዓወትከ። ተዓወትኮ፣ ላ፣ ተዓወትኮ። መለይ ነፈር ረከብኩ። አረ፣ አብሽር። እንታመ ሐዜካ በስ ለተሐዘገ ሀባካ ትቤሊን፣ ላኪን እዞ ቤ ሐዳር ላእክኒ ሰበት ሀላ። እገይስ ህሌኮ ቤንከ እስከ ዘይትራከብከ እንተ ሞዴካ። ያረይ መለይ፣ አካን ለኢስያነ ብዲሬ ይትበገስ ዲዮ። ሐቆ ትበገስኮ፣ ብዴ በራቀ ያቀብልና፣ ሁና። አምጻካ? አምጻኮ። ያ ሰላም፣ ያ ሰላም። አናማ ብላካ። ብረቢካ መን ምን አርሃይ ረከብኮ ምን ገቢ። ኦሮ መለህ ያለ ምና ሰምሳራ። ተጊለት እንደና ሰአነ ምኑ 45,000። በስ እሽቁል ግን ንፈረር ባቱካ ብዳዓት ነወዴና ክም ከሰብነ አጊድ እንበልሳ። በስ ሀይበከ ቤለከ መድሙን ቱ ብላከ መድሙን ቱ። ከልም ጎማ ለተሐዝዩ ሰለፍ ምኑ ሐቆ ተበሊስ ጠዋል ብሸፋቅ እንደ ሸቄነ እንበልሱ ዲቡ። አብሽር 45,000። ችርስ። ሰላም። አይዋ ወላሂ። ከላም። እለ ሬከ እንተ ማን ባሸር እንተ። እላ ውደም አላካ። ናይ 45,000 ወዴካ ወላ። ያ ሰላም። ሀላ ወላ። ሓልቶ፣ አነ መረ ሐግዘት እለይኮ፣ እስክ አክር እሊ ሸህር 500 ግተ አሰለፊነ ሐዜከ አልከ። አነ ሸቁል ለቃብብ ይሰልፍ ሳልማ። ምስልየ ፉል ቅለይ ወዋዝዕ ምን እቤለከ እቤኪ እየ ወትከበርኪ እቸ ማሚ። ሐልቶ፣ በስ አማን ግል እትሃጌ ለእተይ ናይለ ፉል ላቱ ቀበብኩሁ። ወእምበል ሀመለ ተናናት እተ ዕንታቸ ፈርሀኩ ሰምዒኒ ሌኪ። አዚ በስ ሕግዝት ሌኩ አዚ አርትዒኒ ሐልቶ ጻዕዳ። ህግያየ ደአማቱ። ሕድት አለቡ ብዝሕት ኢረክብ። ጼና ወተናናት እየ ነወስኮ ወተሐጸብኩ ምኑ። አዘ በስ ሻፍገት ህሌኮ ግዲ ኢጊስ። ኢቀባኪ፣ ኢቀባኪ ሐልቶየ ጻዕዳ። እተ ቀዳሚት አነ በስ ከለጥኮ ሳምሒኒ። አዘ እብለኪ ሌኮ ምን ዮም እንደ አንበትኮ ለሸቀል እግል ትብሊኒ ዐልኪ ምስልኩ እንደ ገእኮ እግል እሽቀዮቱ። አዘ ነወስ እብለኪ ሌኮ ሐልቶ እሊ ሸቀል እንደ ቀብቡ ቀቤኒ ሐልቶየ ጻዕዳ። በስ አሰናይ ካልአትኪ ትፈህሜኪ እንዲ ኢኮን፣ ምሽክለት ኢኮን። ለአካን ይህን አዳም አቴኮ ዲያ ወለት ዳርሰት ግዋራና ህታ ምስልየ ትቃልዕ ወትዋዝዕ ህሌት። ወላ ሰለፍየት ትቢለ ህሌኪ ህዬ። ገድም ደሐን ተግባብኪ ኢበልሰከ ሂበኪ በስ ብሰብ ምጽኢ ሊት ቤት። አለ ሐልቶ፣ ከዛ አካን ሽቅል ኢትረክብየ በህለቱ። ከም እግል ኢደ ግድም ለድራሰት ዐባይ ጋብአት እየ ደሐን ምሳ መጸኪ እንሻላ። ከላስ፣ ከላስ፣ የላ ደሐን መዓል ኸይር። መርሐባ፣ መርሐባ ሐልቶ። ዮም ሓለት አለ። ሓለት ኢኮኒን እለ። እሊመ ህቱቱ። ቀበት፣ ቀበት። ህቱቱ። ሀሎ፣ ሀሎ፣ መርሐባ። መለይ በስ ይትረሳዕናካን በስ በቲ አታማምና እግልካ ትብይ መጻናካ። አ? በስ እስክ ፈጅር ብንታ ድበክት ሀባና፣ እለ ፈጅር በስ፣ አዩ። ምን ደበዩ? ደበዩ ምሽ? يا جماعة الخير ما حالة እለ ተከሬና ወራጥና። ምለዩ ምለይ ግሩሽ እንደ ጀማዕና ዐለይከ ለዲብ ኩዳር ኖዴና ማሽማሻ ወትለከፈ ኩዳር ርዘብጣ። መለይ፣ አነ ስላካ እሊ ግሩሽ እሊ ሰልፈነ ዘለቡን ወለ ከለ አርሃ ወከነጃት ሄነ ግሩሽ እሊ ይረክቡን። መለይ እንተ ሄኒ እትለ ሓጀት እለ እምበል ባባ ዳቢ ሐተ መሳዓደት ወፋይደት ርእትከ የሌኮኒ። ወአነ ለሰላዲ እግልከ እንደ መንኮ ወደ መንኮ ትለሰለፍኳ። በስ አዘ ሰበት ወራጥከ ዲቤ ተመሳምስኒ። ለፍክረት ዛት ናይካ ተማሚ። ቲላከ ኬር አለባ ንግለ ስላከ። ያ ዞል ወንተ ወልእ ብረክበቱም እንተ ከቲላየት ቀብብ ያኸ። ወንተ ምከ ርእትከ ሌኮ። አዘ ሕኔት አድሕድ ናታዕስ። እለ ምሽክላትና እግለ ሐል ኑዴ ወሐል ንሕዘብ ለከለ። አነ ሐበት ልትሬኒ ያላን። አነ ሬከ ኩሉ ምድሪ ጽልሙት ይቻለ በስ። ሊቶ፣ እዚያ ዛብጥ አለ። ከበቱ ጠይብ፣ ምት ይደያ ቆ ዛብጥ ምት አለ። ከበቱ አነ። ንዓንተ ንወስከት ሃገዩ። ላ፣ ላ፣ አነ ዲብ ተለፎኒ አይደወላን፣ ከም ብሊ ከበቱኒ። አነ ላቶ እዘት ሃገዩ አልኮ። አነ ላ፣ ከበቱ ያኸ። ያ ዞል ይትከበትኒ ያ። ዶባ አነ በስ። ሐለ ለቡኒ። ነጁ፣ ስተይ፣ ስተይ ነጃት፣ ስተይ። ነጃት፣ መለይ ሕነ ውርጠት ተኩርያም ህሌና። ያኸ ንሕና ሰላዲ ሰላፍና ብለኪ ወዲብ ብዳዓት ወዴና ወለ በርናምጅ ለእሉ እምቡታም ዐልነ ኩሉ ፋሽለ ምነነ። እዘ በስ ዐለይከ አላ ንሕና በስ እለ ሰላዲ ወላ ሰረ 20 አሌፈት ይትመሰልፊን ዐለይከ አላ በስ ንሕና ወራጥና ገ እንተ ሆሆ ትቤ ሆይ ሰዴኒ ዲላ። አይዋ፣ አይዋ፣ ነጁ፣ እለ ወድ ፍጉራሽ ከሱቅ በስ ሰነ ሀላ። ወራጥና፣ አክር ወራጥና፣ ወለ በዐለ ግሩሽ ሬኪ ቀብር አክለሌና። እዘ እንቱ ነጂ በስ ግሌታይ ስደይና ሽብሓት ልብየ፣ ሽብሓት ልብየ። እግለ ለከ ይኩን? መለት ዐበ መለት። ሽብሓት ልብየ። ስምዓ በጋ። እግልኩም ለከስ ጀዋባት እተ ቤት ኩሪ ሰበት ለተሳሎን አወል እግል ቅሮ። ጀዋባት ናይ? አይወ ጀዋባት ናይኩም ትበስ ቅርኡ። እሉ ትብሌኩም ዐደድ ጉርሽ ላኪን አነ እግለ ሰልፈኩም ይቀድር ማዕለሽ። ነጃት ከላ ዐሲር ይሰቲ። ዐሲር? ነስኩም ስተው። ኖ፣ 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 ላ ኢላሃ ኢላላ ጀዋባት። ያ እንተ፣ እንተ እለ ወለት ሽብሓት ልብየ ወአትማካ ክቡ በዲር አምካካ። ቤት ህግየ ይትበድል እግለ እለ ግሩሽ ተትህይብ እለ ለቴልካ ሐፍሰቶ ያ። ክሼ ከሱ እግለ መውዱዕ እለ ብሽብሓት ወብስገት እብ ለተሐለል እብለከ ሌኮ። እዚ ሕነ እተ ቤት ደጊስነ ለጀዋባት ናይ ኬል ደይነ ሙምክን መፋጀት ግሩሽ መገብእ ክእሉ ንፍታሕ። ግሩሽ መገብእ? አይዋ። ያረ አነ ላቱ በስ እለ ህግያከ ለውደነ እንዲኮን አለ ቤት እፈርሃ ሌኮ። ቦሊስ መጻንሐና እትል ቤት አነ ልብየ ነድድ። ላ፣ ላ፣ በስ ኒጊስ። ኦል ብላ ዐሲራ ነብረ ምን ብላ ዐሲራ ግብረት አነ ልብየ ነድድ። አሬኒ ጠይቅ፣ አሬኒ። ፈርሀት አለ ዲበ። ጽንሐኒ፣ ጽንሐኒ ቲጊስ። ብስምላህ። እሊት ለውራክ። ኬምበል፣ ኬምበል። እፎይ ይቀርኡ። ምትቀርኡ ዲበሌካ። ምብካ እቱ ከትቀሮ። ኩሉ፣ ኩሉ ይትከምከም። ሱቅ ለናይካ። ያንተ ሸክል እንተ ከር አቅርቦ ብለከለ። ኬምበል አነ ይፈትዩኒ። መለይ እስክ ሃሽም። ይንቀርኡ። ምከረምና ያኒ። እንተ ሸክል እንጠራከ ኬምበል ምጀል ውራክ አነ ፈትዩ ሄሌኮም ያላ። ንቴሌፎን፣ ንቴሌፎን። መለይ እዚ ትከበቱ ብላክ ሊስት አትዩ ወወል ዘለ ውራክና ነፍታሕ። ሙምክን አና ተግሩሽ መስል ይቻላል። በስ ግሩሽ። ሀ? ክፈል ያ። ብላክ ሊስት ከፋ። ግሩሽ መስል ይቻላል። ነፍታሕ። ግሩሽ ትትብል። በይወ ግሩሽ። በይወ ግሩሽ። አነ ላቱ ውራግ ሊከ ቦሊስ ሌጠ መስል ይቻላል። يا كشيك السوق التاني. እምበለ ግሩሽ ለጥበግ ርኤከ ከለቼክ ወገለ ይትፍም። ممكن ቼክ ገቢያ ከነፍትሑ። ያ ወለት ኩሉ ኩሉ ይትፍትሑ ብለካ ለይኩ። ኣነ እሊ ውራቅ ፈታሕካው ምን ገብእ ኣነ ወለ ተቀጨል ትከርህ ኣላ። ወሐሬታን ሰላዲ ይገባ ምን ገብእ ለተቃበቱ ኣላ። ግል ይዱኽቱ ወንተ ረፍዓቸ ይቀድር። በስ። ኣይዋ። ኣነ ፈዓድ የተዋከ። ኣነ ወሸ ቀደምከ ዳው ክሉ ደቅጨል ከረ ለበራፍዕ ዛት ልፈም እየ ያላን። ውላድ፣ ሰላም ዓለይኩም። እንዴ ትሻጋለልኩም ወዳ ማእኩም። ምሽክለት ምን ህሌት እግል ንስደይኩም። ምትገብእ ህሌኩም። ሚ? ና፣ ና፣ እንታ ኣርሕብ። ኣርሕብ፣ እንታ ምሽክለት እንታ ትፋትሓ ወእንታ ትሓልላ። ሓልፈት በዲር፣ እሊ ናይ 1000 ወ2000 ይኮን ናይ ምሽክለት። እሊ ልባስከ ለፈጋረት አሰርነ ከልል በቃ ኢሉ። በድሎ። በድሎ ኪስ። አሰልፍ አስሉኒ ቀድረት ምን ብዬ እባልሓ ወምን የአለብ የመየ አነ ምስልኩም ግን እሻቀልቱ። ምሽክለት አለብ። መልሀይ፣ ሕነ ምን ስነ ልሻቀል ወምን ስነ በከን ሐዘ ይሌናን። ሕነ ምን ብካይነ ለአዝመነ አዳም ንሐዘ ሌና። ወሐር እንተ ዐለይከ ብልባስከ ረሳሕ ተሳሎም ከፈት ገሴ። ወለደይከ ለአክፉለ ዐረባት ለአሻናት ካይድ እንተ ሐጾ በዐልከ ከአዳም ትጀርስም ንትለከ። እንከ ዐለይከ ለሳቡነት ባይ ጸብሁ ምትባል ዐለይከ እንተ። ሳቡነት ተይደን ሌከ። መለይ፣ መለይ፣ ለነፈር ትቤለከ ለተስላለ። ለተስላለ ምን ውዴ? ሼክ እሱ፣ በስ ዘላታ፣ መለዋ ከይ ሕነ ምግኒ ዳ፣ አግን ንግስ ከበቱ ለህሌት እንሰር ግን ረያት፣ በስ ከበቱ። ከበቱ ለህሌት እንሰር። ነፈር ምን ውዴ? ከበቱ፣ እዛ ለህሌት በስ እንሰር እንረያ። በስ? ኣይዋ። ከም ዶል ነፍረ። ሀሎ፣ መርሐባ ሐቢብና፣ አኽባር። ማዕሌሽ፣ በስ እስክ እንጃምዕ እግልከ፣ በስ እንታ እግልከ ሌጠ እንጃምዕ ሌነ፣ በስ ፍርሰት ሀበና። ሰኔትከ ሰኔት አተላሌ፣ እስክ ፈጅር፣ በስ በክት ሀበና እንታ ዲ። ላ፣ ላ፣ ፈጅር ለሃ፣ እስክ ፈጅር ለሃ በክት ሀባና፣ ኣዮ። ከምን ኢተትወረጥነ ጣዑ ከእዘ እንታ ኢትሽኬና ወትፈዳይ ኢትክሬና። ኣይዋ፣ በስ፣ ኣይዋ ይባ፣ በስ እባ እንተ ትብላ፣ ወለህሌት እግልነ ኩለ እንተ አዝቤና፣ ፈጅር ለሃ ላኪን በስ እምበልሳት ከለ፣ እግል ከለ ጠንሸቀሌነ፣ በስ ኢትሽኬና ወኢትፋድሐና ዐሌከ በስ፣ ኣይዋ። ላ፣ ስጅንኮ፣ ውራግ ሊከ ፖሊስ፣ ላ፣ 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 ገበየኒ። እሊ ነፈር በስ እብለከ ለከ ፈርሃልኩ፣ እሊ ውራቅ ውራቁ ተሰናይ። ያ ቅደም ፍክረትከ ትግበእ፣ እሉ ኩሉ ብሰበብካት። አነ ምን እትወለድ ርኤከ፣ እሉ ኩሉ ካርጆታት ጊስኮ ገለ ስጅን ልበል አቲ አናን። እዘ ብሰባትከ ስጅን ግልቴቱ። ትግበእ ከዘ። ስጅን ርኢ እንተ፣ ስጅን ጀሪመት ክም ወዴካቱ ለትርእዮ። ያ ክትንበል መ ለይብ ትብለካ። ትንበል፣ ትንበል ያ ለከምከና፣ ውሒዝ ለክመካ። እቱ መርኤከ ወሰድ ይኮን። እለ ምሽክለት ለዲብነ ክሪተ ሌት ይልፈም ዐሌከ አለ። ዐሌከ አለ ለምሽክላትና እንደ ፈሀመከ፣ ያኒ እለ ቲቲ ልሓልፍ ግና፣ እሊ ውራቅ ቦሊስ ብመጽአ። ናይ ቦሊስ ቼክ ይኮኑ ቼክ። ችክ፣ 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 ችክ። ላ ኢላሃ ኢላ። መርሐባ። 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 ሚቶ ፈክን ናይ ዓነት ረበሽኩም ወእክል እሊ ምን ሻቃልኩም ተሓንገረብኩም ትምገአኩም። ገሰው እንዴ? ይባ። ገሰው። ይባ። ነጃት ተምስልኩም ለ ስምዑኒ። አነ ኩሮ ሰዲ ሐያቼ፣ ስጅናቲ አነ ወደ ስጅን ገርሕኒ። በስ እዘ ደመኑኒ ወባልሑኒ ወልኩም አነ ይኮኒ፣ ወልኩም አነ ይኮ። ሃሽም። ወራትከ ስምዑ። ያ፣ ክልኢትና ቱ ለጀሪመት ዋይዳም ህሌና ወክልኢትና ደማነት ናሕዘ ሌና ብሓዳር። በስ ምን ላ አፍግሩ። ትበል፣ ትበል፣ ይባ። አነ ፋርጋሚ አለኩም ሃሽም፣ አነ ሃሽም፣ ሃሽም። እንተ ፋርግና ምትከለ፣ ሕነ ናቱ ፋርጋም ከሌና ሽወሊ። አደ ስምዑኒ። አወል ነፈስ ዐሚቅ ንሱ እንቱም። ነፈስ ዐሚቅ ንሱ። አዘ ስምዑኒ። እንቱም እሊ ብስጣት፣ እሊ ውራግ ፋጥናሙ ህሌኩም፣ ፈትሐኩሞ? ላ፣ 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 ፋትሐም የሌና፣ ላኪን በስ ቀደሜኩም እብ ተለፉን በየነ ግና ቢያዳር። ሰኒ ፋጥናም ህሌና። ህስ በሎ፣ እሊ ህስ። ውራግ ሊከ ቦሊስ ቱ። ህስ በሎ። ቦሊስ ቱ። እሊ ያኒ ፍትሕዎ ወግንሕዎ ተከብዱ ማላ ግንሕዎ እብለኩም ህሌና። ግንሕዎ። አልሐምዱሊላህ። አሃ፣ ቀራኩም ማሚ። አይዋ፣ አይዋ። ተማም። ለበራኩም ሌጠ ተአትናድፎ ብልዓልኩም ሳቡን አፍካርኩም አንድፎ ቡ። ሐቆ ሽቁልኩም ኢልትቀበብ እግል ተአምሮ ቱ ትብል ናየ ላተ ቦሊስ አለብተ። አለብተ። ያ፣ ሐቴ ተን ይኮን ናየ መክም ሰላ ትብለኒ። ኸላስ። አደ ስምዑኒ። ሕነ ያዕኒ እደዩ ርሱሕ ወአፍካሩ ነዲፍ ህቱቱ ለቀደም ለልብል ወለልጠወር እምብል ህሌና። ሰምዑና አሌኩም? አዘ እንቱም ረዪም እንደ ይትገይሶ ምን እለ ነጃት ወእለ ራሕኩም ምኖም ድረሶ ውላድ። ድረሶ ያ ጀማዐት አልኬር። እሊ በስ አማንቱ ዲ ፍዕል ግና ውዕሉ ሰኒቱ እምብል ህሌና። ግሩም። ያሬ ዐባይ ድራሰት ተአለ። ዐባይ ድራሰት ተ ወሰኒ ደረስነ ምነ። ላኪን እለ መለገት እተ ክሩያም ህሌና ዘኮ ንፍገር ምነ ተበርዎ። ግሩሸን። ውላድ፣ እንቱም ቀቡኒ ወብዙሕ ትብሉና። ሕነ ላኪን እብ ሖትነት ወእንሳንየት እበ ሰበት ዐቤና ለግሩሽ ኩለ እግል ሐልፈ እኩም ቱ። አክል እሊ ብካ እንተ ግሩሽ? አልሐምዱሊላህ ብዬ። አክሉ ወምኑ ወለዐል ብዲቡ ማሻአላህ ወተባረከላህ ረቢ ለአጽሮቱ። ሰምዖ ሌኩም? ለግሩሽ ህዬ አርሀ ኢዳፍዕ እግልኩም። አነ ኖሼ እግል እደመነኩም ቱ። ወዴንኩም ሰበት ቱ፣ ፋንጉሕ ፈጅር እንደ ሸቄኩም ለዐል ወተሐት እንደ ትበው እብ ለህበትኩም እግል ትድፍዕዎ ቱ። እንቱም ሽቁል ሰበት ቀበብኩም፣ ኖስኩም ቀበብኩም፣ ወእት መላእ ዔብ ገብአኩም አምራም ህሌኩም። ምን እለ ጃርየት እትኩም ለህሌት ድረሶ። ወእሊ ፊነ ናይለ ክቱብ ልትአደይኩም ለሀላ እቡ ጊሶ ወእሉ ሕፈዞ። መርሐባ። መርሐባ። መርሐባ።